ओम नमो भगवते वासुदेवाय। पंचदश अध्याय। विप्रंक शापे विष्णुभृत्य जेमन्ते होइले दैत्य। देवंक प्रश्ने ब्रह्मा कहे प्रसंग 15 अध्याय। मैत्रेय उवाच। से प्रजापति तेज बीज दिति उदरे से आत्मज। सतेव रस देव मते गर्भे धइला भय चित्ते। देवदलन तेज शुणी अंतरे भालई तरुणी। न जानी कली एडे कर्म कामे होइली मति भ्रम। दैव बल बलियार कि करि पारे सुर नर। गर्भर तेज बले करी लोके दिसिले हतशिरी। एबे हो शुण कुरुवीर दिगे दिशन्ति अंधकार। इंद्रादि दिगपाळे मिली सकळे एक मने भाळी। ब्रह्मार निकटे मिलिले भये अनेक स्तुति कले। देवा उचुहु भूदेव देव वेदपति दिगे दिशन्ति भयाकृति। एघोर अंधकार जेणु आंबे तो भले न प्रमाणु। कुशल नोहे ए संसार अद्भुत घोर अंधकार। एकथा तुम्भंकु गोचर किय गोचर बा तुम्भर। एकाल महिमा के जाने आगम निगम प्रमाणे। हे देव देव जगद्धात आंबे सकळे तोर भृत्य। संसारे जेते भूत देही तु परस्पर भावग्राही। गृहीत रजो गुणे देही तो रूप न जानन्ति केही। अनन्य भावे आत्मा भावे जे प्राणी तो चरणे सेवे। तार शुभ लेश नाही सत असत पर तुही। निर्जने बसी जोगी जने निश्चल चित्ते जोग ध्याने। मन पवन हृदय रुंधी इंद्रिय समूह निरोधी। तोर प्रसाद जे लभन्ति ताहांक नाही भय भ्रांति। जार वचने प्रजागणे भावे सेवन्ति अनुक्षणे। तरन्ति भव भय त्रास तु नाथ अनादि पुरुष। आंबर सुख गलाक्षय भोनाथ कर तु उपाय। देख कश्यप प्रजापति दिति संजोगे कलामति। दितिर गर्भे बीज देला तमे भुवन आच्छादिला। बेलकु बेल बढ़े तेज समिधे जेन्हे अग्नि तेज। मैत्रेय उवाच। एमन्ते देव स्तुति शुणी संभ्रम चित्ते कुशपाणि। शबद करीण गोचर देवंकु कहन्ति मधुरम्। ब्रह्मा उवाच। शुण सकल देवगण कहिबा एथिर कारण। तुम्बर पूर्व सृष्टि लाभे मुंजे बसिली ध्यान भावे। सनक आदि चारि भ्राते जन्मिले मोर शुद्ध चित्ते। ऊर्ध्वे जन्मिले शुद्ध चेता तेणु होइले ऊर्ध्वे रेता। गगन मार्गे तांक गति सकल भुवने भ्रमन्ति। विगत स्पृहा तांक शिक्षा नित्य परम हंस दीक्षा। धूଳି धूसर दिगंबर नित्य निर्विषय गोचर। से मुनि गणे एक दिने मिलिले विष्णुर भुवने। जे नाम वैकुंठ विदित सर्वदेवता नमस्कृत। जहि पुरुषे महासुखे बसन्ति विष्णुर सन्मुखे। सर्वे दिशन्ति विष्णुमये विनाश नाही काल भये। निमित्ता निमित्त आचारे हरिंकी भजन्ति व्यवहारे। आदि पुरुष जहि हरि बसन्ति धर्म रूप धरि। सर्वगोचर दृष्टि मात्रे विश्व संसारे अविरते। निर्मल सत्व मूर्ति वही सुखे अछन्ति जहि रहि। जहि कैवल्य नामे वन विराजे कल्प द्रुममान।
सकल ऋतु जहीं बसे कैवल्य मूर्ति मंत किसे जहीं भी माने सत सते दिव्य कामिनी जुथ जुथे विष्णु महिमा गुण गान्ति कोटिश शांक रूप कांति विकास पुष्प जलाशये मधुमाधवी गंध बहे से गंध सर्व मनोहर ताहाकु करी अनादर विष्णुर पादे मन देई आनंदे तुंडे नाम गाई कोकिल पारावत हंस डाहुक तित्तिरी सारस चक्रवाक जे बरहीण सुस्वर नादे अनुक्षण सर्वे गायन्ति हरि कथा जे भावे खंडे भवव्यथा मंदार कुरु बककुंद उत्पल चंपक कुमुद पुन्नाग नाग पारिजात तुलसी वन सुललित नाना कुसुम परिमल सुगंध समीर शीतल मर्कत वै दुर्जहेम सहस्र सहस्र विमान प्रणाम करी हरिपादे भकते बसन्ति आनंदे परम लक्ष्मी जहि नित्ये लोहित नील पद्म हस्ते स्फटिक कुड्य गृहे पशि पादनूपुर रवे घोषी सुवर्ण स्तंभ गृह मध्ये विराजे भुवन आनंदे पद्मकल्पित सम्मार्जनी मार्जना कला प्राये मानी जहिरे लक्ष्मी कुतूहले सकल परिचारी मेले गोविंद अनुग्रह आसे स्वने तुलसीर बासे पूजन्ति कृष्णर चरण तेणे संतोष भगवान सेवने बांफी पुष्करिणी तीरे विद्रुम घाट श्रेणी शुद्ध जले मुख चाहि विष्णु चुंबन मने बहि से विष्णु पुरे पापी जन प्रवेशे नुहन्ति भाजन जे अर्थे कामे रति करे गोविंद कथा न सुमरे दुष्कृति संगे जे रमन्ति नरक मार्गे से गमन्ति से काहि पशिबे से पुरे नरके पड़न्ति निर्भरे ए देह पाई जेउ जन न करे हरिर सेवन ए अति दुख हि विदित से विष्णु माया विमोहित जे जोग मार्गे अनुवादे कठोर तप कर्म साधे मन पवन हृदय छंदी चंचल इंद्रिय निरोधी जेबे गोविंद भाव नाही से पुरे पशिबे से काहि विष्णुर माया बले जड़ी जन्म मरणे थांति पड़ी मो आदि देवे जाचरणे भले खटन्ति अनुक्षणे नमन्ति भृत्य प्राय होई पादे खटन्ति बलि देई विष्णुर जस गुण गाथा नित्य करन्ति मने चिंता आनंदे अश्रु बहे नेत्रे रोमहरस सर्वगात्रे हरि भक्ति भावे करी कारुण्य हिंसा परिहरि सेमाने जान्ति आम्भ ऊर्ध्वे सुखे बसन्ति विष्णुपदे एमंत विष्णुर भुवने पशिले मोहर नंदने देखिले अपूर्व भुवन जगत गुरु रजे स्थान विविध श्रेष्ठ देव माने विमाने दीप्त ए भुवने जहि पुराण इतिहास आगम निगम प्रकाश तर्क वेदांत जोग शास्त्रे न्याय मीमांसा आदि जेते स्तुति करन्ति अवधाने कृष्ण चरित गुण गाने एमन्ते शास्त्रे मूर्तिमन्ते जहि सेवन्ति अविरते एमन्ते हरि गुण चिन्ति जोग मायार बले जान्ति से पुरे पशि मन सुखे कृष्ण महिमा गाई मुखे चारि कुमरे एक मेले आनंदे षड द्वारे गले
ଶପଥ ଦ୍ୱାରେ ଯାନ୍ତେ ବଳେ ଆଗେ ମିଳିଲେ ଦ୍ୱାରପାଳେ କିରୀଟ କୁଣ୍ଡଳ କେୟୁର ଅମୂଲ୍ୟ ବେଶେ ଶୋଭାକର ଉଚ୍ଚ ସୁନ୍ଦର ବକ୍ଷସ୍ଥଳ କଣ୍ଠେ ଲମ୍ବଇ ବନମାଳ ଦିଶନ୍ତି କୃଷ୍ଣ ରୂପ ତେଜ ସୁବର୍ଣ୍ଣ ବେତ ଧରି ଭୁଜ ଏମନ୍ତ ବେନି ଦ୍ୱାରପାଳ ଦେଖିଣ ମୋହର କୁମର ସେ ବ୍ରହ୍ମ ଋଷି ପ୍ରତିଦ୍ୱାରେ ଯେମନ୍ତେ ଗଲେ ବିଷ୍ଣୁପୁରେ ତେମନ୍ତେ ତାଙ୍କୁ ନ ପଚାରି ସପ୍ତମେ ଯାନ୍ତେ ଭାଇଚାରି ଦ୍ୱାରେ କବାଟ ହେମମୟେ ପ୍ରାଣୀ ନୟନ ମନ ମୋହେ ସେ ଦ୍ୱାରପାଳ ବେନି ଭାଇ ଦ୍ୱାର ରୁନ୍ଧିଲେ ରୋଷ ବହି ସେ ଚାରି ଭାଇ ମୋର ସୁତ ଦେବଙ୍କ ପୂର୍ବ ସ୍ୱର୍ଗେ ଜାତ ସ୍ୱଭାବେ ବୃଦ୍ଧ ସେ ଅଟନ୍ତି ବାଳକ ପ୍ରାୟ ତନୁକାନ୍ତି ପଞ୍ଚବରଷ ପୁତ୍ର ପ୍ରାୟେ ଦିଶନ୍ତି ବସ୍ତ୍ର ନାହିଁ ଦେହେ ଉଲଗ୍ନ ଦେଖି ତାଙ୍କ ବେଶ ତାହାଙ୍କୁ କଲେ ଉପହାସ ତକ୍ଷଣେ ବେତ୍ର ଧରି କରେ ନିଷେଧ କଲେ ସପ୍ତଦ୍ୱାରେ ତାଙ୍କ ନିଷେଧେ ସର୍ବଭାଇ ଅଳପ ଅନିମିଷେ ଚାହିଁ ଦେଖି ନ ପାରି କୃଷ୍ଣ ରୂପ ହୃଦେ ବସିଲା ଗରୁତାପମ୍ ବୋଲନ୍ତି ଅନ୍ୟେ ଚାହିଁ ଏ ଭାବ ଏପୁରେ ତ ନାହିଁ ଏ ଦ୍ୱାରପାଳ ପଣେ ଥାଇ କୁହୁକ ଜନ ପ୍ରାୟ ହୋଇ ଯେ ବଇ କୁଣ୍ଠ ପୁରେ ଥାନ୍ତି ତାଙ୍କୁ ନ ଲାଗେ ରିପୁଭ୍ରାନ୍ତି କାମାଦି ଶତ୍ରୁ ଯାର ଥାଇ ଏପୁରେ ପଶିବେ ସେ କାହିଁ ସ୍ୱଭାବେ ସର୍ବପ୍ରାଣୀ ହୃଦେ ହରି ବସନ୍ତି ଆତ୍ମପଦେ ବାହ୍ୟ ଅନ୍ତରେ ବିଶ୍ୱରୂପୀ ଘଟ ଆକାଶ ପ୍ରାୟ ବ୍ୟାପୀ ବିଷମ ଭାବ ଯହିଁ ନାହିଁ ଅନ୍ୟାୟ କଲେ ବେନି ଭାଇ ବିଷ୍ଣୁର ଦ୍ୱାରପାଳ ଭାବେ ଗର୍ବ ଯେ କଲେ ଦୁଷ୍ଟେବେ ଏଣୁ କପଟି ବେନି ଭାଇ ଏପୁରେ ଥିବା ନ ଯୋଗାଇ ବେଗେ ପଡ଼ନ୍ତୁ ମହି ତଳେ ଜନ୍ମିବେ ଅସୁରଙ୍କ କୂଳେ ତୃତୀୟ ଜନ୍ମ ଭୋଗ ସାରି ପୁଣି ଲଭିବେ ବିଷ୍ଣୁପୁରୀ ଏମନ୍ତ ସାପ ତାଙ୍କୁ ଦିଅନ୍ତେ ଦ୍ୱାରେ ଶୁଣିଲେ ବେନି ଭ୍ରାତେ ଏ ବ୍ରହ୍ମ ଦଣ୍ଡ ଅନିର୍ବାର କେବେ ନାହିଁ ପ୍ରତିକାର ମୁନି ବଚନେ ଦ୍ୱାରପାଳ ମନରେ ହୋଇଲେ ବିକଳ ଏମନ୍ତ ଅତି ଭୟ ମନେ ପାଦେ ପଡ଼ିଲେ ବେନି ଜନେ ଉଠିଣ ଶିରେ କର ଦେଇ କହନ୍ତି ମୁନି କିୟ ନାହିଁ ଏ ଦଣ୍ଡ ଉଚିତ ଆମ୍ଭର ଏଥିବା କି ଦୋଷ ତୁମ୍ଭର ଦେବ ହେଳନ କର୍ମ କରି ଅସୁର ଦେହେ ଅବତରି ତହିଁକି ନାହିଁ ଆମ୍ଭ ଡର କେବଳ କୃପା ଏତେ କର ଅର୍ଜିଲା କର୍ମର ଆୟତେ ଜନମି ଅଧପଥେ କୃଷ୍ଣର ସ୍ମରଣ ଆମ୍ଭର ଯେମନ୍ତେ ନୋହିବ ବିସ୍ମର ମୁନି ବୋଲନ୍ତି ଦୟା ଚିତ୍ତେ ସ୍ୱଭାବେ ଥିବ ଦୁଷ୍ଟ ମତେ ତୁମ୍ଭର ଦେହେ ବିଷ୍ଣୁ ଭାବ କଳାଏ ଅଂଶ ମାତ୍ର ଥିବ ଏବେ ହୋ ଶୁଣ ସୁରଗଣ ତାହା ଜାଣିଲେ ନାରାୟଣ ମୁନି ହେଳନ କର୍ମ ଶୁଣି ପୁରୁ ବାହାର ଚକ୍ରପାଣି ଦ୍ୱାରପାଳଙ୍କୁ ଦୟା ବହି ଭୃତ୍ୟ ବଛଳ ଭାବଗ୍ରାହୀ ଲକ୍ଷ୍ମୀର କରେ ଦେଇ କର ଗୋବିନ୍ଦ ହୋଇଲେ ବାହାର ତ୍ୱରାଏ ଚାଲିଣ ଚରଣେ ଯହିଁ ଅଛନ୍ତି ମୁନିଗଣେ ପରମହଂସ ଦୀକ୍ଷା ବହି ତେଜେ ପ୍ରଚଣ୍ଡ ଚାରି ଭାଇ କୋପେ କମ୍ପନ୍ତି ମହାତାପେ ଗୋବିନ୍ଦ ମିଳିଲେ ସମୀପେ ଯାହାର ଦର୍ଶନ ଅର୍ଥେ ଯୋଗ ସାଧନ୍ତି ମୁନି ସନ୍ଥେ ସଙ୍ଗତେ ନିଜ ପରିବାର ଧରିଣ ବ୍ୟଜନ ଚାମର କେ ଶୁକ୍ଳ ପାଟ ଛତ୍ର କରେ ଘେନି ଚଳନ୍ତି ଧୀରେ ଧୀରେ
ଛତ୍ରେ ମୁକୁତା ମାଳ ଶୋହେ ହିମସି କର କଣା ବହେ ପ୍ରସନ୍ନ ମୁଖ ଭଗବାନ କିବା ସୁନ୍ଦର ଅନୁପମ ସ୍ନେହ ଦୟାରେ ସର୍ବଜନ ଚାହିଁ ମୋହିଲେ ଆତ୍ମା ମନ ଶ୍ୟାମ ସୁନ୍ଦର ବକ୍ଷସ୍ଥଳେ କମଳା ବସନ୍ତି ନିଶ୍ଚଳେ କୌସ୍ତୁଭ ମଣି କଣ୍ଠେ ଶୋହେ ଅଶେଷ ଜନ ମନ ମୋହେ ପୀତବସନ କୋଟି ମାଝେ କନକ ମେଖଳା ବିରାଜେ ଉରେ ଲମ୍ବଇ ବନମାଳ ସୁନ୍ଦର ଅଳକା କପୋଳ କେୟୁର କଙ୍କଣ ବିରାଜେ ଗରୁଡ଼ କନ୍ଧେ ବେନି ଭୁଜେ ଲୀଳା ଅମ୍ବୁଜ ଏକ କରେ ଚଳନ୍ତେ ଭ୍ରମଇ ସେ ଧୀରେ ବିଜୁଳି ପ୍ରାୟ ଗଣ୍ଡସ୍ଥଳେ ଶୋଭଇ ମକର କୁଣ୍ଡଳେ ଉନ୍ନତ ନାସାନନ ମୋହେ ଶିରେ କିରୀଟ ମଣି ଶୋହେ ଚତୁର ବାହୁର ମଧ୍ୟର ସୁସଞ୍ଚ ମନୋହର ହାର କଣ୍ଠେ ଲମ୍ବଇ ମଣିହାର ମଧ୍ୟେ କୌସ୍ତୁଭ ରତ୍ନସାର ଏମନ୍ତେ ନାନା ରତ୍ନ ପୁଞ୍ଜେ ତେଜେ କମଳା ରୂପ ଗଞ୍ଜେ ବ୍ରହ୍ମା ଶଙ୍କର ଦେବ ମନ ମୋହନ ରୂପେ ହୋଏ ଛନ୍ନ ସ୍ଥିର ଲୋଚନେ ମୋର ସୁତେ ଦେଖି ତୃପତି ନୋହେ ଚିତ୍ତେ ଆନନ୍ଦେ ସର୍ବମୁନିବରେ ନମିଲେ କୃଷ୍ଣଙ୍କ ପୟରେ ସେ ହରି ଚରଣାରବିନ୍ଦ କିଞ୍ଜଳ୍କ ତୁଳସୀ ଆମୋଦ ପବନ ନାସା ଦ୍ୱାରେ ପୁରେ ଚିତ୍ତ ଶରୀର କ୍ଷୋଭ କରେ କୃଷ୍ଣ ସୁନ୍ଦର ମୁଖତ୍ରାସ ଯେହ୍ନେ ଅସିତ ପଦ୍ମକୋଶ ବିମ୍ବ ଅଧରେ କୁନ୍ଦହାସ ଅଶେଷ ଜନ ମନ ତୋଷ ସେ ରୂପ ଦେଖି ପୁଣି ଚିତ୍ତେ ଧ୍ୟାନ ନିରୂପୀ ପାଦଗତେ ଅରୁଣ ମଣି ନଖ କାନ୍ତି ନିଶ୍ଚଳ ଲୋଚନେ ଧରନ୍ତି ଯାହାର ଗତି ଯୋଗ ମାର୍ଗେ ଧ୍ୟାନେ ଚିନ୍ତନ୍ତି ମୁନି ବର୍ଗେ ସେ ରୂପ ପ୍ରତ୍ୟକ୍ଷ ଗୋଚର ଦେଖିଣ ମୋହର କୁମର ତକ୍ଷଣେ ଶିରେ କର ଦେଇ ବୋଲନ୍ତି କୃଷ୍ଣ ମୁଖ ଚାହିଁ କୁମାରା ଉଚୁହୁ ଯେ ହରି ପ୍ରାଣୀଙ୍କ ଶରୀରେ ଅନ୍ତର ହୃଦୟ ବିହରେ ସାଧୁ ଅସାଧୁ ଯାର ନାହିଁ ତାର ମହିମା କେବା କହି ସେ ହରି ଆମ୍ଭ ଦୃଷ୍ଟି ପଥେ ପ୍ରତ୍ୟକ୍ଷେ ମିଳିଲେ ଅଗ୍ରତେ ଯାହାର ଗୁଣ କର୍ମ ଗାଥା ଏକାନ୍ତେ ବସି ଆମ୍ଭ ପିତା କହିଲେ ପରମ ଆନନ୍ଦେ ବ୍ରହ୍ମ ବିଗ୍ରହ ଅନୁବାଦେ ସେ ପଶି ଆମ୍ଭ କର୍ଣ୍ଣ ଦ୍ୱାରେ ରହିଲା ହୃଦୟ ବିବରେ ତୁନାଥ ପରମାର୍ଥ ତତ୍ତ୍ୱ ଯୋଗେ ସାଧନ୍ତି ମୁନି ସନ୍ଥ ତୋ ଧ୍ୟାନ ରଚି ସତ୍ୱଗୁଣେ ଯେବା ଚିନ୍ତନ୍ତି ଅନୁକ୍ଷଣେ ସଂସାର ଅନୁତାପେ ଯନ୍ତ୍ରୀ ସୁହୃଦ ଭକ୍ତି ଭାବେ ଚିନ୍ତି ହୃଦରେ ସ୍ଥାପି ତୋର ରୂପ ବେଗେ ଛାଡ଼ନ୍ତି ତିନି ତାପ ତୋର ପ୍ରସାଦ ଆତ୍ୟନ୍ତିକେ ମନେ ଚିନ୍ତନ୍ତି ଯେବା ଲୋକେ କିୟ ବା ଅନ୍ୟ ଇଚ୍ଛା ତାର ଅଛି ଏ ସଂସାର ଭିତର ଭୋଦେବ ତୋହର ଚରଣେ ଯେ ପ୍ରାଣୀ ପସନ୍ତି ଶରଣେ ତୋର କଥାରେ ଯାର ରତି ଘୋର ସଂସାରୁ ତରି ଯାନ୍ତି ଆମ୍ଭେ ତୋ ଭକ୍ତେ ସାପ ଦେଇ ଯେ ପାପ ଅଜିଲୁ ଗୋସାଇଁ ସେ ପାପେ ନାନା ଯୋନି ଗତେ ଜନମ ଲଭି ଭୂମି ଗତେ ତୋ ଯଶ ଶୁଣି କର୍ଣ୍ଣ ମାର୍ଗେ ତୋ ନାମ ଗୁଣି ଜିହ୍ୱା ଅଗ୍ରେ ତୋର ଚରଣେ ହେଉ ରତି ଆମ୍ଭର ଜଡ଼ ବୁଦ୍ଧିମତି ବଚନ ତୋ ଚରଣେ ରହୁ ତୁଳସୀ ପ୍ରାୟ ଶୋଭା ପାଉ ତୋ ଗୁଣ ଗଣେ କର୍ଣ୍ଣପଥ ଶ୍ରବଣେ ପୁରୁ ଜଗନ୍ନାଥ ଭୋନାଥ କମଳାର ମଣ ଅନାଦି ପରମ କାରଣ
ତୁ ରୂପ ଦେଖାଇ ପବିତ୍ର କୃତାର୍ଥ କଲୁ ଆମ୍ଭ ନେତ୍ର। ଏ ରୂପ ଦେଖିଣ ଚକ୍ଷୁର ତୃପତି ନୁହ ଇ ଆମ୍ଭର। ଅଜିତ ଇନ୍ଦ୍ରିୟ ଜନର ଯେ ରୂପ ଅଟେ ଅଗୋଚର। ହେମନ୍ତେ କହି ମୋର ସୁତେ ନମିଲେ ବିଷ୍ଣୁ ପାଦଗତେ। ସେ ହରି ଚରଣ କମଳେ ସୁଜନେ ଚିନ୍ତ ଧ୍ୟାନ ବଳେ। ତୃତୀୟ ସ୍କନ୍ଧେ ଭାଗବତ କହିଲା ବିପ୍ର ଜଗନ୍ନାଥ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ତୃତୀୟ ସ୍କନ୍ଧେ ଜୟ ବିଜୟୋଃ ସନକାଦି శాపో नाम पंचदशोऽध्यायः। श्रीकृष्णं समर्पणमस्तु। ओम नमो भगवते वासुदेवाय।